ଆମର ମାମା କହିଥିରଲା, ତମେ ମନ କରଲା ଟୋକି ଉଦଲିଆ ପଲେଇଲା ନୁନା ବୋଲଥିରଲା। ଜେଲମ ଟୁ ଆମର କାତା ଦର ନାଇଁ ତୁଇ। କିରିଆ କାଇ କହିଥିରଲେ ତେବେ? ହାବ କି ଏକ ନମ୍ବର ଡାପାଲି ଆଙ୍ଗନି ମନ ଖାଇ କେ। ତାକର ଟୋକି କେମିତି ଦେଖି ନା ହେଲା ଯେ? ଆତ୍ରି ବାର ଦେଖଲୋ। ହଁ, ହଁ। ବାଡ଼ି ବାଟେ। ନାଇଁ। ହେଲେ କାଢ଼େ ତ, ତେବର ଲାଗି ସେ କହିଲା, କୁକୁର କେ ଏତ ନାଇଁ, ମନିଷ କେ ଚେତ ନାଇଁ। ମୁଇଁ ଏବେ କେନ୍ତା କରିବି ହେଲେ? ଏବେ ହାରି ଗଲି ବୋଲେ ତାକର ସାଙ୍ଗେ ଲଗା ଲାଗି ହେବାର ଅଛି। ଆତ୍ରି କୁଡ଼ି କେ ବିଡ଼ିକିରି ଯିବାକୁ ପଡ଼ସି କାଇ କି? ଆତ୍ରି ବାଟ ଲଗ ନା ରୋଜେ, ମୋକେ ଦେଖଲା ବୋଲେ ଚାଡ଼ ଭାଇ। ତୁଇ ଏତା ଡର ଲାଇସି ରେ, ଏଁ? ଚୁଚୁନ୍ଦ୍ରା। ନାଇଁ, ନାଇଁ, ଆକା। ମୁଇଁ କେତେ ଅରବର ଲାଗି ଆନଲି, ତୁଇ ଜାନୁସ୍? ତୁଇ ମାଇ ଜାନୁସ୍ ବେ। କେବେ? କନ୍ତିଟା? ଆମର ଡକରି ଗାଟି। ଡକରି ଗାଟି? ଡକରି ଗାଟି ବୋଲେ ଏନ୍ତି ଗାଟି, ଡାଙ୍ଗଡ଼ି ମନ ଚେଗୁ ଚେଗୁ ସମାନ ଡକରି ଯିବା। ତୁଇ କହିଲେ ବିଶ୍ୱାସ ନ କରୁସ୍, ମାଇଜିକେ ଫତଡ଼ ବସାଇ ଦିକିରି ସମାନ ଇଏ ଦେ, ମୋର ବେରିଙ୍ଗ ବାଲା ସାଇକେଲ ଆନି, ଇ ବାଟେ କାଟଲେ ଇ ବାଟେ ଯାଇତିରିସ୍, ସି ବାଟେ କାଟଲେ ସି ବାଟେ ଯାଇତିରିସ୍, ଇ ବାଟେ କାଟଲେ ସି ବାଟେ ଯାଇତିରିସ୍, ଇ ବାଟେ କାଟଲେ ସି ବାଟେ ଯାଇତିରିସ୍। ମଜା ରାସ୍ତା ଏଡ଼ିଟା କୋଦରା। ଧୀରେ ଧୀରେ ବ୍ରେକ୍ ମାରିବି ବୋଲି। ଆମର ମାଇଜି ଦୁଇଟା ଚାଡ଼ିକିରି ଦତକାନ ଚାବିକିରି ସମାନ ଉଦ୍ରିକିରି ଅଦରଲା। ଉଠି କାରି ମୁଇଁ ଦେଖଲା ବେଲକେ ତାର ଦୁଇଟା ଦତ ନାଇନି। କାଇ ପାଇଁ କହ ତ? ଝଡ଼ି ଯାଇରିସି। ଦତ ତ ଆଗନ ଜଡ଼ି ରଲା, ଯେ ଆଇ ଦୁଇଟା ଦତ ନକଲିଟା। ତାର ପଛେ ତ ଆମର ମାଝି ଟ୍ଲାକ ରେ ଉଠଲା। ତାର ପଛେ ତ ପକନାନ ବେଟେ ପିଙ୍ଗଲା କେ ଏନ୍ତି, ଏନ୍ତି, ଏନ୍ତି ଆ ପିଟା ଏତେ ରିଲି। ଦତ କାନ ଚାବିକିରି ସାଲେ ରିଲି ଭାଇ। ପଛ ବାଟ ଯଦି ଦେଖଲି ବୋଲେ ଗାଲି। ଏକ ବାର ସମାନ ମୋର ଜୀବନ ଦକ୍, ଦକ୍, ଦକ୍ କରତେ ରଲା। ମୁଇଁ ପୁରା ସମାନ ଚାଡ଼ବାର ନାଇଁ ସାଇକେଲ କେ। ଏକ ବାର ସମାନ ଗାଲି ତ ମାଇଣ୍ଡ ଲଗାଇଲି ଆରି ସମାନ। ସାଇକେଲର ହ୍ୟାଣ୍ଡେଲ କେ ଆଙ୍ଗଠି କଚି କରି କିନ୍ଦ୍ରେ ଚାଡ଼ିଦେଲି ସମାନ କିର୍ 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 କିର୍। ସରଲା। ହେଲେ ତ ତୋର ମାଝି ଦେଖି ପଲାଇ ରହିସି। ତୋର ଦାଦି ପଲାଇସି। ସବୁ ଲୋକ ମାରବା କାଜେ ବେଡ଼ି ହେଲାଇ ରେ। ଗୋଟ ଲୋକ ଯାଇକିରି ବେଲଚା ବେଟଲାଇ, ଗୋଟ ଲୋକ ଯାଇକିରି କୁରାଢ଼ି ବେଟଲାଇ। ପଛେ ତ ମୁଇଁ ଫାଇଭ ଗୋଟ ଜିକତେ ରିଲି ଆରି ନା ଫାରଲି, ଆରି ମୋର ହାତ କି ଦେରି ଦେଲାଇ। ଏନ୍ତି ଦେରଲାଇ, ଏନ୍ତି। ଏନ୍ତି ଆଦାରା ଦାରି ଇରଲୁ, ଏନ୍ତି ଆଗା। ଏନ୍ତି ଆଗା, ଏନ୍ତି ଆଗା ଦାରା ଦାରି ଇରଲୁ ଆରି। ତରତରି ତରତରି ମୁତି ପକାଇଲି। ତାର ପଛେ ସେ ମୁତି ଏଲାଟ ଦେଖଲା ଆରି ଧୀରେ ସେ ନିକିରି ଚାଡ଼ି ଦେଲାଇ। ତାର ପଛେ ବୋଲୁ ବେ, ଆମର ମାଇଜି ଆସି ବିବାହ ହେଲା। ଆଇଲି କିଏ ଖା? 2 ମାସ ଗଲା ଗୁନ ନିଆର କାଇ। ତାର ପଛେ ମୁଇଁ ଗାଡଲି ଫାଇଁ ଗୋଟେ ଚେନ୍ ଗୋଟେ ଗିନ୍ଦେଲି। ଆରି ମୁଇଁ ତାକେ ଗୋଟେ କଥା କହିଲି, କୁକୁରକୁ ଏତ ନାଇଁ, ମଣିଷକୁ ଛେତ ନାଇଁ। ମାଙ୍କ କୁକୁର ମୁଇଁ ବୋଲବାର ହେଲା। ମାଙ୍କ କା କହିଲି? ନାଇଁ, ମାଙ୍କ କି? ଶୁନ, ମୋର କଥା ବିଶ୍ୱାସ ନାଇଁ କାଏ? ଏ, ତୁଇ ସାଇକେଲ କିନ୍ଦ୍ରା। ମୁଇଁ ଆସିବି ନାଇଁ, ତୁଇ ଭାଗ। ଏ, ଶୁନ, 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 ଭାଇନା, ଶୁନ। ମୁଇଁ ଆସିବି ନାଇଁ, ତୁଇ ଭାଗ। ଶୁନ, ଶୁନ, ତୋର ଗୋଡ଼ ଧରି। ମାଇଜିକେ ଫତଡ଼ ବସାଇ ଦିକିରି ସମାନ, ଇଏ ଦେ, ଇ ବାଟେ ଚେନେକ, ସି ବାଟେ ଚେନେକ, ଇ ବାଟେ ଚେନେକ, ଇ ବାଟେ ଉଠି ଗଲି।